ໃສເຮີ້ຍ? ຮະ? ທຸຈ້າ ທຸຈ້າ ລູກສະບາຍດີ ລູກສະບາຍດີ. ອີນາງຊິໄປໃສ? ບໍ່ ມານັ່ງຕັກແມ່ມາ. ນັ່ງຫັ້ນແຫຼະ ນັ່ງຫັ້ນແຫຼະ ຊະນະ. ເພິ່ນຈັກນັ່ງຢູ່ນີ້ເນາະ ນັ່ງເອງ. ຊິອອກນາພີ່ນ້ອງ. ສະບາຍດີລູກ ສະບາຍດີ. ສະບາຍແລ້ວ ນັ່ງສະລິງກະດອກ ຈ້າ ອີຫຍັງຢາ ກະສອບຂອງ ອອກນາພີ່ນ້ອງ. ດຽວຊິພາກັນອອກນາຈ້າ. ເຊັດ ອອກນາຫາເຖົ້າໝີບໍ່ລູກບໍ່? ຂີ່ສະເລັງເນາະ. ໂອ້ຍນະ ອອກນາຫາເຖົ້າໝີ. ລົດກະໄລ. ເອີຍ ຈະໄປຫາເຖົ້າໝີ. ລົດກະຕິດຍາກ. ອອກນາ ອອກນາ ລິດ ມາແລ້ວ ເຈົ້າ ມາແລ້ວ ສະບາຍດີ ສະບາຍດີເດີພີ່ນ້ອງ. ມື້ນີ້ອອກສວຍ. ມີຊິອອກໄປຫຼິ້ນນາມື້ນີ້ ວ່າຊິໄປເກືອໝູ ແລ້ວຊິເອົາລົດໄຖເຂົ້າມາ ເອົາມາເອົາຕຽງອອກໄປນັ່ງຢູ່ໃນບ້ານສວນ. ບອກ ຢຽບເຊັດ ໂອ້ ແຕ່ແນມເບິ່ງກ້ອງ ຖາມເບິ່ງກ່ອນວ່າຕຽງອັນນັ້ນ ຕຽງໄມ້ນະ. ຮະ? ຖາມເບິ່ງກ່ອນ ມັນເຮັດຕຽງໄມ້ຂາຍ. ຕຽງອັນນີ້ ຕຽງໄມ້ເຮັດຫຼາຍໆ. ບໍ່ ຈະຫາຊື້ເຄື່ອງເງິນ. ຕຽງເຮົາເກຣດເອ ໄວ້ໃນເຮືອນນີ້ ໄວ້ຄົນນອນປະມານ ຕຽງຕັ້ງຕື່ນເນາະພີ່ນ້ອງ. ອາລິດວ່າຄັກ ຄັກບໍ່ລູກ? ຄັກບໍ່? ເຂົ້າໜ້າຫວ່ານເຂົາເຈົ້າເນາະ ຝົນບໍ່ຕົກ ເຂົ້າຢ່າງຂຽວ ຝົນບໍ່ຕົກ ມື້ວານນີ້ກໍອ້າມາໜ້ອຍດຽວໜຶ່ງ ຄືຊື່ໆ ພີ່ນ້ອງ ຝົນກະ ໂອ້ຍ ວ່າຊິໄດ້ນ້ຳໄຖຫຸດນາກໍບໍ່ໄດ້ ຕົກບໍ່ພໍນາທີ. ບໍ່ໄດ້ໄຖເນາະ ວັນນີ້ໄມ່ໄດ້ໄຖຫຸດ ເພາະວ່າມັນແຂງ. ໜ້າມັນແກ່ນ. ລົງ ໝານ້ອຍລົງ. ນີ້ມາບໍ່ເຫັນໃຜຊ້ຳ. ເອົາຢູ່ຈັງເບິ່ງ ເບິ່ງຫຼັງເຂົາເນາະລູກເນາະ ເຮົາ ໃຜນັ້ນນະ ເສື້ອຂາວຜູ້ໄວ້ ໄປ ໄປ ໄປເອົາແມ່. ເພິ່ນແລ່ນຍັງຮູ້ລັບຈັບໄໝໝາ. ແມ່ ນັ້ນ ເຈົ້າເອົາມາດຶງງົວນະ ນັ້ນ ເອີ້ນດູ ນັ້ນ ນັ້ນ ມົວ ເອີ້ນດູ ມົວ. ພ້າວອ່ອນ ເປັນຜູ້ຜ່າໄວ້ເຮືອນ. ເຂົາເຈົ້າຂຶ້ນຊຽງເທິງເບິດແລ້ວ. ເອົາຂຶ້ນຊຽງເທິງບໍ່? ມັນຄືໄຟນາງຂຶ້ນຊຽງເທິງເຂົາກໍ ອີ່ຫຍັງອັນນັ້ນ? ຂຶ້ນໄປໃຈເທິງ. ເຜົາກ້າມີສ່ຳນັ້ນແຫຼະ. ໄປເຮັດເປັດກິນ. ຊື້ເປັດມາ? ຊິນອນລ້ຽງເປັດ. ອໍ. ຂ້ອຍທາງໃຈເທິງຈັກ ຊິນອນລ້ຽງເບຍ ຂ້ອຍທາງນັ້ນຈັກ. ພຸ້ນລະ ນີ້ຊິເອົາ ເຮົາຊິເອົາລົດໄຖ ພໍ່ເຖົ້າເລີນເອົາລົດໄຖໄປບໍ່? ກູຈົກຫຍັງ ຈົກກົ້ນ ໂອ້ຍ ຈົກກົ້ນ. ຊິເອົາລົດໄຖເຂົາ ເອົາ ເຂົາເອົາຕຽງອອກມາກ່ອນ. ຈົກກົ້ນ ໃສກົ້ນເປັນຫຍັງ? ໂອ້ຍ ກົ້ນບາດ ຄັນກົ້ນ ຄັນກົ້ນ. ຄັນຕູດບໍ່? ເອີ ເອີ ຢ່າໄປ ຊິຕົກ ຢ່າໄປອີກ ຢ່າເຂົ້າ. ມື້ນີ້ບໍ່ໄດ້ໄຖຫຸດຊ້ຳພີ່ນ້ອງ ມັນແຂງ. ມັນແຂງໂພດເນາະ. ມັນໄຖຍາກ ແລ້ວກະມັນຮາມ ກໍເລີຍປ່ອຍຊະ. ເອີຍ ນາງໄປກິນເຂົ້າຕົ້ມ ແມ່ເຖົ້າຕົ້ມເຂົ້າຕົ້ມໃຫ້ນີ້. ໂອ້. ກອງຫີນພໍ່ເຖົ້າເລີນເບິດແລ້ວພີ່ນ້ອງ ກອງຊາຍກໍເຫຼືອໜ້ອຍດຽວ. ຍັງບໍ່ຮູ້ວ່າເພິ່ນໃກ້ຊິແລ້ວຫຼືບໍ່ ຍັງບໍ່ໄດ້ຂຶ້ນໄປ. ລົດໄຖກໍຍັງຢູ່ຢູ່ເດ້. ວານນີ້ບໍ່ເອົາລົດໄຖພໍ່ເຖົ້າເລີນໄປໄຖ ໂອ້ຍ ໄຖຍາກພີ່ນ້ອງ ມັນແຂງ. ຄຸນຍາຍກໍຢູ່ພຸ້ນ ຄຸນຍາຍກໍຜູ້ເສຍຫຍ້າຢູ່ຕະກ້າ ຂະໜາດຫຍ້າໃນຕະກ້າກໍຍັງບໍ່ຍັງນະພີ່ນ້ອງ ຄວາມລາວອັນສັດຕູກັບຫຍ້າ ຫຍ້າໃນຕະກ້າກໍບໍ່ເຫຼືອລາວເຮັດ. ໂອ້ ບັດຫຍ້າໃນນາລາວພັດບໍ່ຫຼົກເດ້ ພີ່ນ້ອງງົງບໍ່? ຫຍ້າແບບນີ້ລາວເຮັດພີ່ນ້ອງ ແຕ່ວ່າຍາມອັນດຳນາແລ້ວລະມີຫຍ້ານະ ຫຶ ລາວບໍ່ເຮັດ ອັນນັ້ນ ຢູ່ໃນຫຍ້າ ແຕ່ແຖວຄັນນານະລາວເຮັດກ້ຽງ. ງົງບໍ່? ໂອ້ຍ. ສະບາຍດີປ້າລຸງ ສະບາຍດີປ້າລຸງກ່ອນ ສະບາຍດີປ້າລຸງ. ໄດ້ອີ່ຫຍັງມາ? ສະບາຍດີປ້າລຸງ ສະບາຍດີປ້າລຸງໄວໆ ສະບາຍດີປ້າລຸງ. ເຮົາຂຶ້ນທຽງເທິງເບິດປະ ຢູ່ກັບອ້າຍທຳບາດນີ້ແນ່. ໄປຢູ່ນຳອ້າຍໄປ ໄປ ແນ່ ພໍ່ເຖົ້າໄປແລ້ວ ແນ່ ແນ່ ຍັງຕິດໜ້າຕິດຕາຮະ. ກິນເຂົ້າແລ້ວ? ກິນເຂົ້າແລ້ວ. ກິນເຂົ້າກັບຫຍັງ? ອາລິດ ກິນເຂົ້າກັບຫຍັງລູກ? ຮະ? ທ້ອງຄືຈຸດພູນຢູ່ນີ້. ກິນເຂົ້າຕົ້ມບໍ່? ຢູ່ນຳອ້າຍທຳໄປ ພໍ່ຊິໄປເກືອເປັດ. ຢ່າມາ ຢ່າມາ ຕົກໄປ ໄປຢູ່ນຳອ້າຍທຳໄປ. ບໍ່ໃຫ້ໄປ ຊິພາໄປຫຼິ້ນນຳເຖົ້າຫຼ້າປະ. ໄປ ໄປ ໄປຢູ່ນຳເຖົ້າຫຼ້າປະ ໄປ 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 ຫາເກືອເປັດເກືອປາກ່ອນ. ຕົ້ມໄຂ່ໃຫ້ເດີ. ຫາກໍເກືອໝູແລ້ວພີ່ນ້ອງ. ໂອ້ ຄືຊິແລ້ວວຽກແຕ່ລະມື້. ດຽວຊິໄປຫາເກືອເປັດກ່ອນ ເກືອເປັດແລ້ວກໍຈັ່ງຊິໄປເກືອປາ. ດຽວຊິພາໄປເບິ່ງເປັດສອງໂຕ ແລ້ວກໍຊິພາມາເບິ່ງກ້າພີ່ນ້ອງ. ກ້າເຮົາຍາວເລີຍເດ້. ວານນີ້ໄຖຫຸດນາກໍໄດ້ແຕ່ 11 ໄຮ່ໜຶ່ງ ໄດ້ໜ້ອຍດຽວ. ທາງຍາກເນາະ. ມາດູກ້າຂອງລາວພີ່ນ້ອງ. ເບິ່ງກ້າ ໃກ້ຊິພໍຫຼົກແລ້ວ ຍາວໄດ້ຄືບກວ່າແລ້ວ ຜ່ານໄປສອງທິດປາຍເນາະ. ແຕ່ນ້ຳໃນລຳນາຍັງບໍ່ມີຈັກເມັດພີ່ນ້ອງ ແຖມໄຖຫຸດກໍບໍ່ໄດ້. ປີນີ້ຢ້ານໄດ້ໄຖຫັກຄໍດຳເລີຍຢູ່ເນາະ. ຢ້ານຝົນມາບາດຮອດຍາມດຳນາພຸ້ນລະ. ຄັນໄປຮອດນັ້ນກໍຄືຊິໄດ້ຫັກຄໍດຳເນາະ. ຄຸນຍາຍກໍຢູ່ພຸ້ນພີ່ນ້ອງ ມີເຖົ້າຫຼົກຫຍ້າແຖວຄັນນາ ກ່ຽວຫຍ້າໃຫ້ງົວບໍ່. ລົມເຢັນສະບາຍເດ້ພີ່ນ້ອງ ຢູ່ນີ້ກໍຮົ່ມ ກົກສົ້ມສ່ຽວນີ້ ນອນໃນເປນີ້ເຢັນສະບາຍເດ້ ແກະໄກ່ນ້ອງນີ້ ບ່ອນນີ້ກໍໜ້ານອນເດ້ ເປັດສອງໂຕນີ້ກໍຖ່າຍກິນເຂົ້ານີ້ ໂຢ ເປັດສອງໂຕໂຕດໂປດ ເກືອຄູ່ມື້ພີ່ນ້ອງ ເຊົ້າແລງ ບຸລອດ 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 ຄອກ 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 ຮູ້ເດ້ ຮູ້ຈັກຄືເຈົ້າຢູ່ ຫາກຍັງຢ້ານ ເປັນສີຢ້ານໆ ຫັ້ນເດ້ພີ່ນ້ອງ ຝາກໄວ້ຢູ່ໃນຄອກໄກ່ກໍມີ ຢ້ານຄືເຈົ້າຢູ່ ແຕ່ວ່າຍາມຢາກກໍມາຫາຢູ່ ຍາມເອີ້ນກໍເຂົ້າຄອກຢູ່ ສອງໂຕ ດຽວຊິຟ້າວເອົາລົດໄຖເມືອເອົາອັນຕຽງນອນກ່ອນພີ່ນ້ອງເນາະ ຢູ່ໃນບ້ານ ເອົາລົດໄຖໄປແກ່ເອົາ ແລ້ວກໍຊິອອກມາເຮັດອັນກິນເນາະ ຊິອອກມາເຮັດເລືອດແປ້ງພີ່ນ້ອງ ຖາມລາວວ່າພີ່ນົນລ້ຽງເປັດບໍ່ ນີ້ແຫຼະ ເພິ່ນອອກມາເຮັດເປັດເດີເພິ່ນວ່າ ເຮັດເລືອດແປ້ງເພິ່ນວ່າ ເຮັດເລືອດແປ້ງກັບປີ້ງພີ່ນ້ອງ ເລີຍຊິຟ້າວເມືອເນາະ ປະອາລິດໄວ້ກັບອີ່ແມ່ຢູ່ນານີ້ແຫຼະ ມື້ນີ້ກໍພາກັນອອກມາຫຼິ້ນນາ ໂອເຄເນາະພີ່ນ້ອງ ດຽວຊິໄປເກືອປາແລ້ວກໍຊິຟ້າວເມືອເລີຍເນາະ ໂອເຄເນາະ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ ຖ້າເບິ່ງພີ່ນ້ອງ ມື້ນີ້ຊຸມແຊວ ຊິມີຜູ້ໃດມາແດ່ເນາະ ໄປແລ້ວ ສະບາຍດີ.